ບາຍດີຍາມເຊົ້າເນາະທຸກໆຄົນ. ມື້ນີ້ຕາມເກົ່າ ຕາມເຊັ່ນເກົ່າເຊັ່ນເຄີຍ ບໍ່ເຄີຍ ອັນນີ້ ມື້ນີ້ພາເມຍໄປເນາະ ໄປອຸດອນເນາະ ຄືເກົ່າເນາະ. ທີນີ້ໄປສີ່ເທື່ອແລ້ວ ສີ່ເທື່ອແລ້ວ. ພາສປອດນັ້ນຈະຊິເບິດແລ້ວ ດຽວນີ້ກໍກຳລັງໄປເຮັດປຶ້ມຜ່ານແດນ ມັນຈັ່ງບໍ່ໄດ້ເສຍເວລາເນາະ ບໍ່ໄດ້ເສຍໜ້າພາສປອດ. ຕອນນີ້ກຳລັງຂີ່ລົດຢູ່ແຄມຂອງ 7 ໂມງເຄິ່ງເນາະຕອນນີ້ ອາກາດກໍດີໆ ຄ່ອຍ ອັນນີ້ມີຜີບ້າຍ່າງຂ້າມທາງ. ດຽວເຮົາໄປເຈີກັນຢູ່ດ່ານເນາະ ຮອດດ່ານແລ້ວເຮົາຈະຖ່າຍໃຫ້ເບິ່ງ. ແລະມື້ນີ້ກໍບໍ່ມີຫຍັງຫຼາຍ ຈະໄປ ກ່ອນອື່ນມັນໄປຄຳຊະໂນດກ່ອນເນາະ ໄປຂໍພອນໃຫ້ຖືກຫວຍ 300-400 ລ້ານ ແລ້ວກໍຊິໄປ ແລ້ວກໍຊິກັບເຂົ້າມາກິນເຂົ້າຢູ່ເຊັນທຣັນອັນນີ້ ແລ້ວກໍຈັ່ງເລາະໜ້ອຍໜຶ່ງ ແລ້ວກໍຈັ່ງກັບເນາະ. ຊິວໆເນາະມື້ນີ້ເນາະ ບໍ່ມີແຂກ ບໍ່ມີທົວ ເປັນວັນເສົາ. ຕອນນີ້ກໍມາຮອດດ່ານເປັນທີ່ຮຽບຮ້ອຍເນາະ ດ່ານເກົ່າຂົວຂ້າມໄທລາວແຫ່ງທີໜຶ່ງຄືເກົ່າ. ກຳລັງເດີນທາງເນາະ. ນີ້ກໍແມ່ນເດີແກັງຂອງມື້ນີ້ ໄປພັກຜ່ອນໜ້ອຍໜຶ່ງ ແລ້ວກໍກັບເນາະ. ປະມານຄ່ຳໆໜ້ອຍໜຶ່ງພຸ້ນແຫຼະຊິກັບ ເພາະວ່າໄປສ່ວນໂຕ ບໍ່ໄດ້ເອົາລົດເຂົ້ານຳເນາະ ເຂົ້າໄປເຊົ່າລົດ. ຄົນຫຼາຍມື້ນີ້ວັນເສົາ. ລົດຕິດຂະໜາດ ເວລານີ້ມາເດຊິນີ ໂອ້ ເຈັບຫົວ. ດຽວເຈີກັນດ່ານໄທ. ຕອນນີ້ກໍມານັ່ງຖ້າລົດເມເນາະ ຖ້າຂີ່ລົດເມຂ້າມໄປຝັ່ງນັ້ນ ແລ້ວກໍຈັ່ງໄປຂີ່ລົດຕູ້ຕໍ່. ຕອນນີ້ກໍລົດເມຍັງບໍ່ທັນມາ ກໍເລີຍນັ່ງຖ້າ. ເປັນໃດຄວາມຮູ້ສຶກ ຊິໄດ້ໄປໄທແລ້ວ? ອາລົມເສຍແຕ່ເຊົ້າເນາະ ໄບໂພລາໜ້ອຍໜຶ່ງ. ເບິ່ງໄປມື້ດຽວ ເອົາກະເປົາເດີນທາງໄປນຳໜ້ອຍໜຶ່ງ. ເຈີກັນເນາະ. ຕອນນີ້ກໍມາດ່ານໄທເປັນທີ່ຮຽບຮ້ອຍເນາະ ຍັງບໍ່ທັນແຈ້ງເຂົ້າເນາະ ຍັງຖ້າຂຽນຢູ່. ເຈັບແຂ້ວເດ້ ຖ້າແຂ້ວຊາວມາ. ມື້ນີ້ເນາະ ເຮົາກໍບໍ່ໄດ້ຂຽນເອງ ບໍ່ໄດ້ຂຽນໃຫ້ລູກຄ້າອີກ ໃຫ້ເມຍຂຽນໃຫ້ຢ່າງດຽວເລີຍ ສະບາຍ. ອີກຈັກໜ້ອຍເນາະ ເຮົາຂ້າມໄປເບິ່ງ ແລ້ວເຮົາຈະໃຫ້ທຸກຄົນເບິ່ງ. ຕອນນີ້ກໍຂ້າມມາຝັ່ງໄທເປັນທີ່ຮຽບຮ້ອຍແລ້ວເນາະ ກຳລັງຍ່າງ. ຮະ ໄດ້ແລ້ວ. ເຊເວັ່ນຢູ່ໃສຄັບ? ໂອເຄ ຂອບຄຸນຄັບ. ພູດໄທກໍເປັນນະຄັບ. ໄປເຊເວັ່ນກ່ອນເນາະ ແປັບໜຶ່ງ. ກໍມາເຊເວັ່ນກ່ອນໝູ່ໂລດເນາະ. ດຽວມາຫາຊື້ແນວກິນກ່ອນ ດຽວຊິກິນຢາເຈັບຄໍ. ບັນຍາກາດກໍປະມານນີ້ເນາະ. ຕອນນີ້ມາສະຖານທີ່ທຳອິດ ກໍຄືວັດພະທາດຫຼ້າໜອງ ເປັນວັດທີ່ມີພະທາດເຈດີຢູ່ກາງນ້ຳເນາະ ທີ່ເຮົາເຫັນສີທອງໆ ແມ່ນອັນນີ້. ດຽວຈະຂຶ້ນໄປກາບເນາະ ໄປສັກກາລະບູຊາ ຂໍພອນ. ຕອນນີ້ກະອາກາດກະຖືວ່າລົມເຢັນດີເນາະ. ຕອນນີ້ເຮົາກະກຳລັງຈະຂຶ້ນໄປທີ່ພະທາດເນາະ. ດ້ານຫຼັງມາເລີຍ ຂຶ້ນໄປຂໍພອນ. ເຢັນເນາະ ລົມລື່ນດີ ເຢັນ ແຄມຂອງ. ນີ້ໄປຝັ່ງຂອງເພິ່ນ ບັນຍາກາດເນາະ ອັນນັ້ນພະທາດກາງນ້ຳເນາະ. ທາງລຸ່ມກໍຈະມີເປັນເຮືອເປັນຫຍັງ ເພາະວ່າເຂົາຈະໄດ້ຂີ່ເຮືອຂ້າມ. ຕົວລົງໄປຊິຂຶ້ນບໍ່ໄດ້ເດ້. ຕອນນີ້ຢູ່ໃສເຮີ້ຍ? ວັດຫຍັງ? ທາດລານອງ ລານອງ. ໂອ້ ທີ່ເຫັນນັ້ນ ອັນນັ້ນຫັ້ນແມ່ນ ເຂົາເຈົ້າວ່າແມ່ນທາດ ຕີນທາດເນາະ ແຕ່ວ່າເຮົາບໍ່ຮູ້ວ່າແມ່ນຫຍັງ ເພາະວ່າບໍ່ມີຄົນໄດ້ດຳໄປເບິ່ງ ທີ່ວ່າຊ່ວງໜຶ່ງແມ່ນດັງໆເນາະ ເຫັນມີພະຍານາກເນາະ. ດຽວຕໍ່ໄປເລີຍເນາະ ໄປຄຳສະໂນດ ເດີນທາງຕໍ່ໄປເລີຍ. ພາກັນມາແວ່ເບິ່ງໝາກເບັງເນາະ ເຊິ່ງເປັນເຄື່ອງທີ່ເອົາໄວ້ໄປສັກກາລະບູຊາຢູ່ທີ່ວັດເນາະ ເປັນຮູບກາພະຍານາກ. ຕອນນີ້ເຮົາກໍມາຮອດທາງເຂົ້າທີ່ຮຽບຮ້ອຍເນາະ. ບັນຍາກາດກະເຢັນໆເນາະ. ດຽວເຂົ້າໄປຮອດ ເຮົາກໍຈະຖ່າຍເບິ່ງ. ໂຕນີ້ກໍປົດເກີບ ປົດເກີບແລ້ວເນາະ ອຸ້ງເວັງ. ຕອນນີ້ກໍທຸກຄົນຕ້ອງປົດເກີບເນາະ ຍ່າງເຂົ້າ. ບັນຍາກາດກະຄົນຫຼາຍເນາະມື້ນີ້ເນາະ ຄົນຫຼາຍແຮງ. ທາງເຂົ້າໄປເລີຍເນາະ. ຂະນະນີ້ເປັນຊ່ວງເວລາທີ່ເຈົ້າໜ້າທີ່ຝ່າຍທຳຄວາມສະອາດກຳລັງປະຕິບັດໜ້າທີ່ສີດພົ່ນນ້ຳຢາຂ້າເຊື້ອໃນສະຖານທີ່. ນີ້ກໍແມ່ນທາງເດີນ ເປັນນ້ຳເນາະ ຂ້າງໆ ແມ່ນອ້ອມຫ້ອມດ້ວຍນ້ຳ. ຕອນນີ້ກໍເລີ່ມເຂົ້າມາເນາະ ຍ່າງເຂົ້າມາ ດຽວກໍຈະໄປບ່ອນກາບໄຫວ້ເນາະ. ອາກາດເຢັນເນາະ ອາກາດເຢັນໆເນາະ ເນາະ. ເຮົາເຂົ້າມາເຫຼືອຈັກນາທີ ອ້າຍເພິ່ນຊິປິດ? ເຫຼືອ 5 ນາທີ. ເພິ່ນມີເວລາປິດເປີດເນາະ. ມັນມີເວລາປິດເປີດ. ນີ້ເຮົາ ເນີ່ຍ ວ່າທາງໜ້າທາງຫຼັງບໍ່ຮູ້ເລີຍ. ນີ້ ເຮົາມີໝາກເບັງ ແວ່ຊື້ທາງເຂົ້າ. ໄລຟ໌ສົດເລີຍ ແທັກໃສ່ຫຼາຍຄົນເອງ. ແວ່ຊື້ທາງເຂົ້າ. ຕອນນີ້ເຮົາກະກຳລັງຍ່າງເຂົ້າໄປຢູ່ເນາະ ດຽວໃຫ້ເບິ່ງບັນຍາກາດ. ວັດຄຳສະໂນດເນາະ. ນ້ຳເນາະ ອ້ອມຮອບ ໜ້າຈະເປັນລັກສະນະແບບຄ້າຍໆເກາະລອຍນ້ຳເນາະ ກາງນ້ຳ ເກາະກາງນ້ຳປະມານນັ້ນ. ຂ້າມໄປຊື້ຫວຍລາວກໍໄດ້ ໄດ້ຖືກໄດ້ເປັນ 10 ລ້ານ. ໂອ້ຍ ຫາບມາໄມ່ໄຫວເລີຍນີ້. ເຫຼີ? ອ້າວ ປາ. ກ່ອນທີ່ຈະເຂົ້າໄປປ່າຄຳສະໂນດເນາະ ກະມີເລື່ອງເລົ່າຕ່າງໆນານາເນາະ. ສຳລັບປ່າຄຳສະໂນດກະຫຼາຍຢ່າງເນາະ ດັ່ງທີ່ດັງໆກະແມ່ນໂຕເລື່ອງຜີຈ້າງໜັງເນາະ ທີ່ວ່າມີຄົນຈ້າງໜັງ ແລ້ວກະຕື່ນເຊົ້າມາແລ້ວກະບໍ່ມີໝູ່ບ້ານ ທີ່ຄືເພິ່ນໄປສາຍເນາະ ແລະຄົນກະບໍ່ມີເນາະ ບໍ່ມີຄົນມາຈ່າຍເງິນບໍ່ ຫຼືຈັ່ງໃດ ລືມໄປແລ້ວເລື່ອງລາວ ກະດົນມາແລ້ວເນາະ. ແລ້ວກະມີອີກຫຼາຍໆເລື່ອງເນາະ ເຮົາກະບໍ່ຈື່. ກໍປະມານນີ້ເນາະ ບັນຍາກາດ. ຕອນນີ້ເຮົາກໍໄດ້ມາເຂົ້າມາຮອດດ້ານໃນຂອງປ່າຄຳຊະໂນດເປັນທີ່ຮຽບຮ້ອຍເນາະ. ກວ້າງ ເປັນປ່າເນາະ ລົງພື້ນ ພື້ນນີ້ແມ່ນປູດ້ວຍໄມ້ ປູດ້ວຍໄມ້ເນາະ. ເປັນປ່າເນາະ. ຈຸດໄດ້ທີ່ແລ້ວກໍຫັນໜ້າບາຍສີເຂົ້າສູ່ຕົວເຮົາເດີ ຫັນໜ້າບາຍສີເຂົ້າຫາຕົວເຮົາ. ຫຼັງຈາກທີ່ເຮົາສັກກາລະບູຊາຮຽບຮ້ອຍເນາະ ຕອນນີ້ກໍເລາະຖ່າຍຮູບກັນໜ້ອຍໜຶ່ງ. ເທື່ອທີເທົ່າໃດມານີ້? ເທື່ອທີສອງ. ອັນນີ້ເຮົາກໍເລາະຖ່າຍຮູບເນາະ. ກໍຈະໄດ້ສີດນ້ຳຫອມ ໄດ້ສີດນ້ຳຫອມ. ລົມລື່ນ. ນີ້ທາງໄປບໍ່ນ້ຳສັກສິດ ເຫັນບໍ່? ດຽວຈະໄປເບິ່ງເນາະ. ຄ່ອຍໆຍ່າງໄປ. ຕອນນີ້ເຮົາກໍຍ່າງອ້ອມໂຕເກາະເນາະ. ເຢັນບໍ່? ສູ້ເຫັນແມ່ປຸ້ງ ແມ່ປຸ້ງມາເດີນປ່າ. ອາກາດເຢັນໆ ມີແຕ່ປ່າເນາະ ເປັນປ່າເປັນດົງ ແຕ່ວ່າບ່ອນທາງຍ່າງມັນ ເພິ່ນເອົາໄມ້ເຮັດເນາະ ຖືວ່າມັນກໍໂອເຄ ແຕ່ຢາກສັ່ນໆ ເຊື່ອນໆ ແຕ່ກໍບໍ່ຮູ້. ລົມລື່ນດີ ເປັນປ່າເປັນອັນເນາະ ເບິ່ງ ສັງເກດເບິ່ງ ຕົ້ນໄມ້ໃຫຍ່ໆແບບນີ້. ຕອນນີ້ເຮົາກໍຍ່າງມາຮອດ ບໍ່ນ້ຳສັກສິດ ບໍ່ນ້ຳສັກສິດ. ເພິ່ນນິຍົມຕັ້ງຫຼຽນ ເພິ່ນນິຍົມໂຍນຫຼຽນລົງ ເປັນໝໍ້ນ້ຳຂຽວເນາະ. ອຸ້ຍ ເຮັດຫຼຽນໄປຕົກ. ໝໍ້ນ້ຳສັກສິດເນາະ ເຊິ່ງຈະມີເປັນຂຶ້ນມາຢູ່ບໍລິເວນຂ້າງສານປູ່ສີສຸດໂທເລີຍເນາະ. ດຽວເຮົາຈະໃຫ້ເມຍເຮົາໂຊ ສະແດງການຕັ້ງຫຼຽນໂຊ. ຈັດເບິ່ງໃຫ້ ຕັ້ງເບິ່ງ ຕັ້ງເບິ່ງ ຄັນຕັ້ງໄດ້ ຕັ້ງຫຼຽນ 10 ບໍ່? ເອີ ເພິ່ນກໍຕັ້ງເບິ່ງ ເພິ່ນກໍຕັ້ງຂອງເພິ່ນ ເຂົາຕັ້ງ ຕົວເອງກໍໄປຕັ້ງຂອງຕົວເອງ. ໂດຍ ເອົາເພິ່ນຕັ້ງໂຊເບິ່ງ ເຂົາຊິຖ່າຍນີ້ ອະທິຖານຈິດເນາະ ຕອນນີ້. ມາທາງນີ້ມາ ມາຕົງນີ້ຄ່ອຍໄມ່ມີຄົນ. ນີ້ ຕັ້ງຮຽບຮ້ອຍ. ຈັ່ງຊີ້ແຫຼະ ມັນບໍ່ ແບບນີ້ແຫຼະ. ເຮົາຊິໃຫ້ຂອງເຮົາຕັ້ງຕະຫຼອດໄປ ໂດຍທີ່ລົມພັດກໍບໍ່ຕົກ. ຄັບ ແມ່ຄັບ ມາວາງໄວ້ຕົງນີ້ເລີຍ ພໍແລ້ວ ຕັ້ງແຄ່ນີ້. ເອົ້າ ມັນຫຼົ່ນ. ນີ້ ຕັ້ງໄວ້ບ່ອນນີ້ຈະບໍ່ຕົກ. ເວລາລົມພັດລົ້ມກໍຈະລົ້ມລົງມາອີງໃສ່ນີ້ ເຫັນບໍ່? ມີບ່ອນຄ້ຳ ບ່ອນຊູ ບ່ອນອີງເນາະ. ແມ່ນ ນີ້ຄົນສະຫຼາດ IQ 200. ເບິ່ງຕູ້ ສອງຕູ້ນີ້ ຕັ້ງຈິດອະທິຖານຕູ້. ຕູ້ໃບບຸນເພິ່ນໃຊ້ສະມາທິຢູ່. ສີ່ຫຼ່ຽມ. ກາງດົງກາງປ່າດີເນາະ ຄົນກໍຫຼາຍໆ ແຕ່ອາກາດກໍເຢັນໆ. ດຽວຕອນນີ້ເຮົາກໍຈະກັບອອກໄປທາງນອກເນາະ ແລ້ວກໍເດີນທາງໄປ ເຮົາຊິໄປໃສຕໍ່ເຮີ້ຍ? ເຮົາຊິໄປໃສຕໍ່? ໄປຄາເຟຫຍັງເກາະ? ໂອໂຊນ ຄາເຟໂອໂຊນ. ຊິເປັນແນວໃດ ດຽວພາໄປເບິ່ງຕໍ່ເລີຍເນາະ. ໄປກັນ ມາເບິ່ງກອງຟ້ອນລຳເນາະ ແກ້ບົນ. ດຽວຈະເຮົາກໍອອກໄປຄາເຟໂອໂຊນເນາະ ບັນຍາກາດອ້ອມໆ ບ່ອນຟ້ອນລຳ ແກ້ປ່າເນາະ ກໍຊິປະມານນີ້. ແລະນີ້ກໍຄືໂອໂຊນຟາມເນາະ ເປັນສວນດອກໄມ້ ເປັນສວນດອກໄມ້ທີ່ແບບວ່າກວ້າງເນາະ ແລ້ວກໍເປັນໜອງທີ່ເຂົາຍ້ອມສີ ດອກໄມ້ງາມຫຼາຍ. ນີ້ເຮົາພາກັນມາເບິ່ງດອກກ້ວຍໄມ້ເນາະ ອັນນີ້ບໍ່ແມ່ນດອກໄມ້ປອມເດີ ດອກໄມ້ແທ້ ງາມເນາະ. ເຂົາຈະເຮັດເປັນນ້ຳຕົກນ້ຳຫຍັງເຕັມຢູ່. ຈະດອກໄມ້ ດອກແທ້ໆເລີຍລະ. ເຮົາເບິ່ງບັນຍາກາດ. ເຮັດເປັນນ້ຳພຸຈຳລອງເນາະ. ບັນຍາກາດກໍຮົ່ມລື່ນໃຊ້ໄດ້ເລີຍລະ. ແຕ່ວ່າເພິ່ນຂຽນໃສ່ໃນປ້າຍຂອງເພິ່ນວ່າເປັນສູນວິໄຈພັນໄມ້ເນາະ ກໍໜ້າຈະເປັນສູນວິໄຈ ແລະ ອະນຸລັກພັນໄມ້. ເປັນໜອງນາໂຄກ. ດຽວເຮົາຈະໄປນັ່ງກິນກາເຟຢູ່ບ່ອນທີ່ເຮົາຍ່າງມາ. ອັນນີ້ເຮົາຍ່າງເລາະອ້ອມໆກ່ອນໜ້ອຍໜຶ່ງ ຄ່າວໆ ກໍເພາະວ່າຖ້າດົນເຕີບເນາະ ສັ່ງກາເຟ. ໂຄກໜອງນາ ໜ້າຈະເຮັດປະມານນີ້ ຄັກເລີຍ ບັນຍາກາດ. ເຖິງແມ່ນວ່າອ້ອມຮອບມັນຈະແບບວ່າແຫ້ງແລ້ງກໍຕາມ ແຕ່ວ່າເຮົາເຮັດໃຫ້ພື້ນທີ່ຂອງເຮົາເປັນສີຂຽວໄດ້ແບບນີ້ ກໍຖືວ່າເກັ່ງ. ມີໂປມມີຫຍັງເນາະ. ຖ້າມີເງິນກໍຢາກເຮັດແບບນີ້ແຫຼະເນາະ ເພາະວ່າມັນຄັກດີ ເຮັດເປັນສວນ ແລ້ວກໍມີບ່ອນຢູ່ທຳມະຊາດ. ຖ້າແມ່ນເຮົາເຮັດແບບຂອງເຮົານີ້ແມ່ນ ເຮົາຕ້ອງເຮັດໂຊລາເຊວແລ້ວຂອງເຮົາ. ບັນຍາກາດດີ ໄດ້ເຂົ້າຫ້ອງນ້ຳ. ຫຼັງຈາກທີ່ຍ່າງໄດ້ຮອບໜຶ່ງແລ້ວກໍ ແຕ່ວ່າເພິ່ນກໍຍັງເຮັດບໍ່ທັນແລ້ວເບິດດອກ ຍັງເຮັດເລື້ອຍໆຢູ່. ດຽວຈະເຂົ້າໄປກິນກາເຟກັນເນາະ ກິນ ໜ້າຈະບໍ່ແມ່ນກາເຟ ໜ້າຈະເປັນໂກໂກ້ຮ້ອນ ເພາະວ່າເຈັບຄໍ ເຈັບຄໍ ມີດ່ານຂຶ້ນ. ແລ້ວຕອນທີ່ໄປຜ່າແຂ້ວຊາວນະ ຮູ້ສຶກວ່າໝໍເພິ່ນຈະເຮັດ ເຄື່ອງມືອີ່ຫຍັງບາງຢ່າງແຫຼະ ມັນແທງໃນຄໍເຮົາ ແລະ ຈົນມັນເປັນແຜນະ ເປັນບາດນະ ແຕ່ຫາກຳລັງຮູ້ສຶກເຈັບຫວ່າງມື້ວານມື້ຊືນນີ້ ເພາະວ່າກ່ອນໜ້ານີ້ມັນຍັງມີລິດຢາຊາແຫຼະ ມັນບໍ່ທັນເປື່ອຍ ຫຼືວ່າມັນບໍ່ທັນອັກເສບນະ ມັນກໍເລີຍບໍ່ທັນຮູ້ສຶກເຈັບ ແຕ່ຕອນນີ້ຮູ້ສຶກເຈັບແຮງ ເພາະມັນອັກເສບ ແລ້ວກໍພະຍາຍາມກິນຢາແກ້ອັກເສບນັ້ນນີ້ເນາະ ກໍຖືວ່າໜັກໜາເຕີບ. ດຽວເຂົ້າໄປກິນກາເຟກັນເນາະ. ໜ້າຕາກາເຟມາເນາະ ມາແລ້ວ. ຂອງຄົນອື່ນກິນ. ດຽວເຮົາຈະໄປຕໍ່ຢູ່ທີ່ເຊັນທຣັນແມ່ນບໍ່? ອ້າຍຊິໄປເບິ່ງສວນສັດເຊັນທຣັນ ສວນສັດກາງເຊັນທຣັນ. ມື້ວານນີ້ມາກະ ເຮົາກຳລັງອອກຈາກສວນຫຍັງເກາະ ໂອໂຊນຟາມ. ໂອ້ ບ່ອນໃດເຂົາປູກນ້ຳເຕົ້ານະ ຫ້ອຍເປັນໜ່ວຍເປັນໜ່ວຍຢູ່. ແບບອັນນັ້ນດີເດ້ ແບບແລ້ວອັນບໍລິການດີເດ້. ເຄີຍໄປເຂົ້າປີທີ 2 ມີແຕ່ວ່າຊ່ວງໜ້າຝົນເຮົາປິດປັບປຸງ ເພາະວ່າເປີດໃໝ່ລ່າສຸດກໍພຶດສະຈິກາທີ່ຜ່ານມາ. ຂຶ້ນບໍ່ ຂຶ້ນບໍ່ ຂຶ້ນໄວໆ ຂຶ້ນແມ່ ຂຶ້ນແມ່ ຂຶ້ນຊ້າ ໄວໆແດ່ ໄດ້ຢືນຖ່າຍຮູບຫຼິ້ນຫັ້ນ. ໄດ້ໄປຖ່າຍແມ່ ໃຫ້ຜົວຖ່າຍໃຫ້ ໃຫ້ຜົວຖ່າຍໃຫ້ແມ່. ມີຄິງຄອງ ໃຫ້ຜົວຖ່າຍຮູບໃຫ້ ໃຫ້ຜົວຖ່າຍໃຫ້. ໂອໂຊນຟາມເນາະ ເຮົາກໍຖ່າຍຢູ່ນີ້ຕົວະ. ໄດ້ລົດລາວ ຈຸດລໍລົດ. ຫຼັງຈາກທີ່ໄປລໍມາເປັນມື້ ກໍກັບມາຫ້ອງແລ້ວເນາະ ຕອນນີ້ເມື່ອຍຫຼາຍ. ມື້ນີ້ກໍໄປຫຼິ້ນຕາມພາສາຄອບຄົວເນາະ ບໍ່ມີຫຍັງຫຼາຍ ກໍບໍ່ມີແຂກ ບໍ່ມີຄົນ ບໍ່ມີ ກໍມີຢູ່ແຂກ ແຕ່ວ່າໂຕນໄປເນາະ ເມື່ອຍ ຢາກໄປພັກຜ່ອນແດ່. ອີກຢ່າງໜຶ່ງກໍເປັນໄຂ້ເຈັບຄໍເຈັບຫຍັງແດ່ ກໍອາດຈະເວົ້າບໍ່ຄ່ອຍຫຼາຍນຳນີ້ເນາະ ກໍເນັ້ນພາໄປຍ່າງຫຼິ້ນເນາະ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ຂໍຂອບໃຈສຳລັບຄົນທີ່ເຂົ້າມາເບິ່ງມາຊົມເນາະ ຝາກກົດໄລກົດ Subscribe ເຮົາແດ່ ເພື່ອໃຫ້ຊ່ອງເຮົາມັນມີຜູ້ຕິດຕາມຫຼາຍຂຶ້ນເນາະ. ຂໍຂອບໃຈຫຼາຍ ບາຍບາຍ.